ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ງຢູ່ຄ່ະອໍ. ວັນມື້ນີ້ຕົກແມ່ນຢູ່ໃນວັນທີ 28 ເດືອນທັນວາ ປີ 2026 ໃນຄ່ະແລ ຂ່າວລະອຽດທັງສອງຫົວຂໍ້ຂ່າວເສ ໄດ້ມາຕັ້ງເຖິງໃນພີ່ນ້ອງຜູ້ປັນແຮງເຂົາກວ່າຢູ່ຄ່ະອໍ. ຫົວຂໍ້ຂ່າວທີໜຶ່ງ TNLA ຖອຍປັນຕັບຫິມເຈລານ ວົງກາງໝູ່ເຈນ້ຳຄຳ MNDAA ມາປຸດຢູ່. ຫົວຂໍ້ຂ່າວທີສອງ ຄູໝໍຫຼວງເຕຍ ຊາຍຄຳເລັກ ໄດ້ຮັບສູ້ຟັນສິບເຄື ຕີຈຸມກອດໄດ້ເຕັມ 27 ປີໃນຄ່ະອໍ. ອັນດັບສຸດໃນເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ TNLA ຖອຍປັນຕັບຫິມເຈລານ ວົງກາງໝູ່ເຈນ້ຳຄຳ MNDAA ມາປຸດຢູ່ໃນຈອມກັນຄ່າ. ມື້ວາຍຍາມວາຍວັນໝອກ 5 ໂມງ ເສິກຫຼອຍນັບ 60 ອັນປັກຢູ່ວົງກາງໝູ່ເຈນ້ຳຄຳນັ້ນ ຖອນອອກປັນເສິກເຂດເກົ້າກ້າງ MNDAA ເຂົ້າມາປຸດຢູ່ເຊົາໃນຄ່ະອໍ. ເມື່ອໃນວັນທີ 27 3 ເດືອນ 2026 ຍາມກາງວັນ ເສິກຫຼອຍຕາງ TNLA ຕາງເສິກເຂດເກົ້າກ້າງ ພົບທົບອຸບກັນທີ່ບ້ານ 13 ຫຼັກ ວົງກາງນ້ຳຜັກກາດນ້ຳຄຳໃນເຍົາ. ວາຍປາງກຸມເຍົາຕາມຄ່ຳກໍ ເສິກ TNLA ຖອນອອກຕັບຫິມເຈລານເສ ເສິກ MNDAA ປຸດຢູ່ໄວ້ໃນຄ່າ. ເຂົາອຳໄລຕອກແຕກປຶດຢື້ສັງກັນຄ່າ ແລ້ວແຕ່ເປັນຂໍ້ແລໃຈທີ່ລາວກາຍເສ ເສິກຫຼອຍໄດ້ຖອນປັນເຊິ່ງນັ້ນກ້ອຍຄ່າ. ບ້ານເຂກໍເຂຢູ່ ບ້ານລອຍກໍລອຍຢູ່ ເຊິ່ງນັ້ນອໍໃນ ກວນຢູ່ທຸ່ງມາກໍໜຶ່ງລັດໜັງໃນ. ເມື່ອໃນວັນທີ 27 3 ເດືອນ 2026 ຍາມຕາມຄ່ຳນັ້ນ ເສິກເຂດເກົ້າກ້າງລົງຫຼອຍຕີເມືອງລົງມາ 300 ເຖິງ 400 ເສິກຫຼອຍ TNLA ນັບ 60 ອັນຢູ່ຫິມເຈລານ ຖອນອອກກວ່າຕາງວຽງນ້ຳຄຳໝົດໃນຄ່າ. ໃນວຽງເຈລານໃນ ອຳມີເສິກຈຸມເລີປັກຢູ່ ເສິກໄທ SSPP ກໍອອກກວ່າມາຕົງໜຶ່ງ ຍາມຫຼຽວແຕ່ຫຼອຍຕີເມືອງ ທີ່ອັນມີເສິກຫຼອຍຢາກຄູ່ເມືອງເຈລານນັ້ນ ຖືກຖອນອອກປັນເສິກເຂດເກົ້າກ້າງປັກເຊົາຢູ່ໄວ້ເຍົາໃນກວນພື້ນທີ່ລັດນີ້ໜັງໃນ. ເມື່ອໃນວັນທີ 13 2 ເດືອນ 2026 ເສິກຫຼອຍເພວເສິກເຂດເກົ້າກ້າງ ອອກທີ່ວຽງກົດຂາຍ ເຖິງມາໃນວັນທີ 16 3 ເດືອນ 2026 ເສິກເຂດເກົ້າກ້າງແຖມຍັງເສິກລຶບລ້ຳເສິກຫຼອຍ TNLA ອອກວຽງກົດຂາຍເຊັງໆເສອຳກາ ອັນປັກເຊົາໃນວຽງແສນວີ ລາໂຊ ເຊິ່ງໃນກໍໄດ້ຖອນອອກຢູ່ພາຍຕົກຕາງຫຼົງເຊັງໆ. ເມື່ອໃນວັນທີ 17 ເຖິງ 19 ສອງຝ່າຍຮົບກັນທີ່ວຽງລາວກາຍ ຝ່າຍເສິກຫຼອຍໄດ້ຍອມເປັນທາງການ ຕັດໃຫ້ປັນເສິກເຂດເກົ້າກ້າງກຸມກຳວຽງກົດຂາຍເຊັງໆ. ຈອມໜັງຂໍ້ຕົກລົງໄດ້ເຈີກັນເສ ຕີເສິກຫຼອຍໄປຖອນປັນນັ້ນ ຕຶກສືບຖອນປັນມາຕີໜຶ່ງເຍົາຕີໜຶ່ງ ຕໍ່ເຖິງຖອນປັນຕັບຫິມເຈລານມື້ວານໃນ ໃນຄ່າອໍ. ສືບສະແນວຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຄູໝໍຫຼວງເຕຍ ຊາຍຄຳເລັກ ໄດ້ຮັບສູ້ຟັນສິບເຄື ຕີກອດໄດ້ເຕັມ 27 ປີໃນຈອມກັນຄ່າ. ເມື່ອໃນວັນທີ 26 3 ເດືອນ 2026 ເປັນວັນນັ້ນ ມົກຈຸມກອດໄດ້ໄດ້ຂອດພອດປົກຕັງມາ ທວນເຖິງ 27 ປີເຍົາແລ ມີປາງແກ້ວໝາຍຕ້ອງວັນກໍ່ຕັ້ງຈຸມ ທີ່ໂຮງຮຽນກອດໄດ້ວຽງກາລີ ເຊວຽງກຸນເຮງໃນຄ່າອໍ. ທີ່ປາງແກ້ວໃນ ໝອກລັດສັບລຽງໃນປັນຕາມມຸງຫັນແລ ເລື່ອງງານຈຸມກອດໄດ້ ຈົກເວົ້າຈ້ຳສຸນ ຂ້າສູ້ປັນຜູ້ມີສູນຫຼີ ໝໍຄວາມຈະລືຫຼັງ ມາຮ້ອງເພງຄວາມມ່ວນໃຈປັນ ລູກຮຽນເຂົາກໍເອົາຕັ້ງກະຍິງເຍເພງທຸງໄຕມ່ວນໃຈປັນໃນຄ່າ. ໂດຍເຊັ່ນນັ້ນ ໝໍກ້າໄດ້ຜິດໝອກປະດັງ ເຈົ້າປ້າຍມອນໄຕ ໝໍຢາເຕຍ ຊາຍຄຳເລັກ ອັນເປັນຜູ້ຕຽມກຳກັດແຂນປົກຕື່ນການເຊື້ອຊາດນັ້ນເສ ຍິນມອບຍ້ອງຍໍປັນສູ່ຟັນສິບເຄື ເປັນຜູ້ຫວານເຊື້ອພັນ ເອົາພຽງຄວາມຜູກຝັງໃຈຮັກເຊື້ອຊາດນັ້ນຢູ່ເຍົາ. ສູ່ຟັນສິບເຄືໃນ ໄດ້ຮ່າງຕັ້ງໄວ້ປັນບຸນຕາຍຸກຍ່ອງມັກໝັ້ນແລ ເອົາກົງມົນເຖິງຜູ້ເຈີສ້າງລອງດີຕາເຈີເຄືມາປີຍາວຄາວຫຶງ ເຂົາເຈົ້າເຈີອັນເຈີຕື້ ແຮງໂຕແຮງໃຈ ແຮງປາຍປິນຍາຕັ້ງຮູ້ແລ ເອົາຄາຍາມສຸນໂຕເສ ຂັດໃຈຍຸກຍ່ອງ ເປິງຝາງກາຂັນໄຕ້ສູງ ອູໝູນໄຕ້ເຮືອງ ໃນເກດໄຕ້ແລ ເຈົ້າໂລກລົມຟ້າໃນມາໃນເຍົາ. ຜູ້ກ່ຽວປາງສືບປືນຜາວ່າ ເຕຍ ຊາຍຄຳເລັກໃນເປັນກ້ອນເກິ່ງເຖິກຕາໄດ້ສູ່ຟັນສິບເຄືເຍົາ. ເຕຍ ຊາຍຄຳເລັກເປັນຜູ້ກ້ອນເອົາແຮງໂຕແຮງໃຈ ແຮງຍານຕັ້ງຮູ້ເຈົ້າໃນເສ ສ້າງກາຂັນຕໍ່ເຈີເຄືມາປີສືບປີ ລ້ອນມອນປາຍກຳມັນເຈົ້າ ຢານເຂົ້າ ຊຶມເຖິງ ໃນອອກຂວັນກວນເຄືໄຕເຮົາເສ ເປັນກໍປົກຕື່ນສາຍເຫີເຈີໄຕ ເຮີໝໍຈືນ ໃນຕອນການເມືອງ ໃນຕອນການເຄື ໂຮມຕັ້ງການກວນໃນແຈ້ງລຽງລີນາ. ກອບນັ້ນເຮົາຂ້າກໍໄດ້ຈັ່ງໄດ້ແຕບຕັດຄັດເລືອກມາ ຕາໄດ້ຮັບເອົາ ກໍໄດ້ທວນປີ 27 ປີ ເຕັມວັນມື້ໃນໃນເຍົາ. ຈຸມກໍໄດ້ໄດ້ທັດຖອງຄັດເລືອກຜູ້ຍາມເຮັດການຕາເຈີຊາດປີຍາວຄາວຫຶງເສ ມອບອາປັນສູ່ຟັນສິບເຄື ໃນວັນກໍ່ຕັ້ງຈຸມແລ ເມື່ອປີ 2024 ຄວບຄົບ 25 ປີນັ້ນ ໄດ້ຍ້ອງຍໍມອບອາປັນຄູປົງສອນຫຼົງ ລຸງຊາຍຟ້າ. ເມື່ອປີກາຍ 2025 ຄວບຄົບທວນ 26 ປີຈ້ຳ ຍ້ອງຍໍມອບອາປັນຜູ້ແຕ້ມລິກແຕ້ມປືນ ເຕຍ ຊາຍສາງອາຢູ່ເຍົາໃນຄ່າ. ມົກຈຸມກໍໄດ້ໃນມີຕາມຸງຫັນ ເຮົາໄດ້ສິບເປັນໄດ້ໃນເສກໍ່ຕັ້ງມາ ໜ້າການປຶງລຸງກໍເອົາປ້າຍປິງຍະປົກປ້ອງປັນກົ້ນໜຸ່ມ ໝໍລິກໝໍລາຍປາຍແຊມກາ ບໍ່ໝໍຢູ່ໝໍກິນຊ້ຳກົ້ນດັງນຳ ຜູກຝັງປັນ ໃຫ້ກົ້ນໜຸ່ມມີໃຈຮັກເຈີຄື ໃຫ້ໝໍຊ່ອຍແຖມປົກປ້ອງປັນ ຂຶ້ນຕົງວົງເຈີຈາເຈົ້າເກົ່າ. ຍາມດຽວມີໂຮງຮຽນຊັ້ນອ່ອນ ຊັ້ນກາງ ຊັ້ນສູງເສປາຍມກາ ປືດຜຸຍປາ ຊັ້ນຈອມອັນກ້ອງສານມືກັນຕັ້ງ ຊັ້ນຈອມນອກເມືອງຫຼາຍໆທີ່ຢູ່ໃນຄາອໍ. ຊັ້ນຈອມກໍໃຕ້ນີ້ກໍໄດ້ວ່າເປັນຊັ້ນຈອມອັນລືຫຼັງອັນໜຶ່ງໃນຄາເນາະ. ເລື່ອນສຸດມາຂອບໃຈນຳເຖິງພີ່ນ້ອງເຂົາເຈີອັນເປັນຜູ້ຕຽມຂ່າວ ແລະ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄາອໍ. ເໝີສູງທັງເສັງຄາ.